कांग्रेस रे देखा देथिबा विश्रुंखला परे प्रतिक्रिया रखिसेंती कांग्रेस श्रृंखला कमिटी अध्यक्ष किशोर चंद्र पटेल से कहिसेंती जे कांग्रेस दलर सांप्रतिक परिस्थिति रे श्रृंखलार अधिक आवश्यक रहिछे। सोनिया गांधी श्रृंखला परे गुरुत्व देउछेंती विधायकक ठार आरंभ करी साधारण कर्मी जे केही भी विश्रुंखलित हेबे सेमानक विरोध रे दृढ़ कार्यानुष्ठान नियाजिबो। कांग्रेस दल खराब परिस्थिति दे गति करछि। कांग्रेस नारे अपवाद अछि विश्रुंखलित आचरण पई ए अपवाद को हटेबा पई ए अपवाद को हटेबा आम दायित्व बोली से कहिसेंती। ବାସ୍ତବରେ ଯେଉଁଠି ବି ଯେଉଁ ଅନୁଷ୍ଠାନରେ ସେ ପରିବାର ହେଇଥାଉ କି ଦଳ ହେଇଥାଉ କିମ୍ବା ଅନ୍ୟ ଯେକୌଣସି ଅନୁଷ୍ଠାନ ହେଉଥାଉ, ଯେଉଁଠି ଯଦି ଶୃଙ୍ଖଳା ନାହିଁ ସେ ଆଗକୁ ବଢ଼ିପାରିବ ନାହିଁ। ତେଣୁ ଆମେ ସମସ୍ତେ ବିଶେଷ ଭାବରେ କଂଗ୍ରେସ ଦଳ ଗୋଟିଏ ଖରାପ ପରିସ୍ଥିତି ଭିତରେ ବର୍ତ୍ତମାନ ଆମେ ଗତି କରୁଛୁ। ତେଣୁ ଏ ଖରାପ ପରିସ୍ଥିତି ଭିତରେ ଯେଉଁମାନେ କଂଗ୍ରେସ ଲୋକ ବାସ୍ତବରେ ଯେଉଁମାନେ କଂଗ୍ରେସକୁ ଆଗକୁ ନେବା ପାଇଁ ଚାହାନ୍ତି ସେମାନେ ସମସ୍ତେ ଭଲ ଭାବରେ ଏ କଥାଟାକୁ ବୁଝିବେ ଯେ ଶୃଙ୍ଖଳିତ ଆଚରଣ କରିବାର ପ୍ରଦର୍ଶନ କରିବାର ଆବଶ୍ୟକତା ରହିଛି, ଶୃଙ୍ଖଳିତ ଭାବରେ ରହିବାର ଆବଶ୍ୟକତା ରହିଛି, ଶୃଙ୍ଖଳିତ ଭାବରେ କାର୍ଯ୍ୟ କରିବାର ଆବଶ୍ୟକତା ରହିଛି। କାରଣ ଜନସାଧାରଣ ବୁଝୁଛନ୍ତି ଯେ ଏ ଦଳରେ ଶୃଙ୍ଖଳା ଯଦି ରହିବ ନାହିଁ ତାହେଲେ ସେମାନେ ଆଗକୁ ଯାଇପାରିବେ ନାହିଁ।